སློབ་གྲོགས་རྣམ་པ། དེ་རིང་ང་ཆོས་དབྱིན་ཇིའི་བརྡ་སྤྲོད་གི་ནང་གི་འབོད་པའི་ཐ་སྙད་གསུམ་པ་གི་བྱ་ཚིག་འདྲེན་དགོས་རེད། ཁིར་གི་བྱ་ཚིག་གི་འགྱུར་སྟངས་དེ་བཤད་རྒྱུ་ཡིན། དེ་ན་ཁིར་གི་འབོད་པའི་ཐ་སྙད་གསུམ་པ་སྤྱིར་བཏང་ཡིན་ན་ད་she, he, it ཅན་གོ། འོ། འདིའི་སྐོར་འདྲ་ཟེར་གོ་ནི་རེད། ཁིར་གི་སྤྱིར་བཏང་གི་འགྱུར་སྟངས་ཁིར་གི་འདི་མོ་གསུམ་ཡོད་གི། ད་གཞུག་ནས་ཀྱི་དཔེ་བརྗོད་གི་ལམ་ནས་རིམ་བཞིན་བཤད་རྒྱུ་ཡིན། དང་པོ་མོ་ཡིན་ན་བྱ་ཚིག་གི་རྗེས་སུ་ཐད་ཀར་དུ་ es འཇོག་རྒྱུ། འོ་ཡ། དཔེ་འཇོག་རྒྱུ་ན། Help, help ཟེར་ག། རོགས་རོགས་ཡིན་དོན་འདི་ད། འོ་ཡ། འབོད་པའི་ཐ་སྙད་གསུམ་པ་she, he, it གི་བྱ་ཚིག help འདྲེན་དགོས་རེད། ཁིར་གི་རྗེས་སུ་ s འཇོག་རྒྱུ། འདི་ཁིར་གི་འགྱུར་ཚུལ་དང་པོ་མོ་རེད། འགྱུར་ཚུལ་གཉིས་པ་མོ་ཡིན་ན། ཁིར་གི་འབོད་པའི་ཐ་སྙད་གསུམ་པ་ད་she, he, ད་སྔ་ན་བཤད་ནོ་it ཅན་གོ། ཁིར་གི་བྱ་ཚིག་འདྲེན་དགོས་རེད། བྱ་ཚིག་གི་རྗེས་སུ་ es འཇོག་རྒྱུ། Verb ཟེར་ན་བྱ་ཚིག་རེད་ལ། དེའི་རྗེས་སུ་ es འཇོག་རྒྱུ། འདི་ཡང་ཁིར་གི་ནང་གསེས་དུ་དཔེ་ཟེར་ན་ཁིར་གི་knock། ད་གལ་ཏེ་བྱ་ཚིག་གི་ཡི་གེ་མཐའ་མ་དེ་ sh, ch, o, x, s འདི་ཚོ་ལྔ་བོ་ཡིན་དང་ན་ད་ཁིར་གི་རྗེས་སུ་ es འཇོག་དགོས། ད་དཔེ་འཇོག་རྒྱུ་ན། Wash། འོ་ད་ལྭ་བ་ལ་སོགས་པ་བཀྲུས་ནོ་དོན་རེད་ལ། འོ་ད་འདི་ཡིན་དང་ན་ཁིར་གི་ཆི་འགྱུར་གོ་ཟེར་ན། Washes། འོ་ཡ། ཁིར་གི་རྗེས་སུ་ es འཇོག། འོ་ཡ། འདི་ཁིར་གི་འགྱུར་ཚུལ་དང་པོ་རེད། གཉིས་པ་མོ་ཡིན་ན་ཁིར་གི་བྱ་ཚིག་གི་ཡི་གེ་མཐའ་མ་ཉ་ch རེད་ལ། འོ། དེའི་རྐྱེན་གྱིས་ད་catches། Catches ན་བཟུང་ནོ་དོན་རེད་ལ། དེ་ད་ཁིར་གི་འདོན་དགོས། ཆི་འདོན་དགོས་ཟེར་ན་catches། འོ་ཡ། དེ་འདོན་དགོས། འོ་ཡ། གསུམ་པ་མོ། འགྱུར་ཚུལ་གསུམ་པ་མོ། འོ་ཡ། བྱ་ཚིག་གི་ཡི་གེ་མཐའ་མ་ x ཡིན་དང་ན་ཁིར་གི་རྗེས་སུ་ཡང་ es འཇོག་དགོས། ད་ relax ཟེར་ན་ངལ་གསོ་ནི་དོན་རེད་ལ། ད་ཁིར་གི་འགྱུར་སོང་ན་ཆི་འདོན་དགོས་ཟེར་ན། Relaxes, relaxes། འོ་ཡ། དེ་གི་འདོན་དགོས། འོ་ཡ། ད་ཁིར་གི་འགྱུར་ཚུལ་བཞི་བ་མོ། བྱ་ཚིག་གི་ཡི་གེ་མཐའ་མ་o ཡིན་ན། ཡང་ཁིར་གི་རྗེས་སུ་ es འཇོག་དགོས་ནི་རེད། Do ཟེར་ག། བྱ་ལ་སོགས་ལས་ནོ་དོན་རེད། ད་འདི་ནས་ཁིར་གི་ཆི་འདོན་དགོས་ན། Does, does། འོ་ཡ། འོ་ཡ། བྱ་ཚིག་གི་ཡི་གེ་མཐའ་མ་ s ཡིན་ན་ཡང་ es འཇོག་དགོས་ནི་རེད། ད་དཔེ་འཇོག་རྒྱུ་ན། Guess ན་ཆི་རེད། ཚོད་དཔག་ནོ་དོན་རེད་ལ། འདི་ནི་ guess། དེའི་རྗེས་སུ་ es དང་ཆི་འདོན་དགོས་ན། Guesses, guesses། འོ་ཡ། དེ་འདོན་དགོས། འདི་ཁིར་གི་འགྱུར་སྟངས་གཉིས་པ་མོ། བྱ་ཚིག་གི་རྗེས་སུ་ es འཇོག་རྒྱུ་ནི་རེད། འོ་དེ་རེད། ན་ཁིར་གི་འགྱུར་ཚུལ་གསུམ་པ་མོ་ཆི་མོ་ཟིག་ཟེར་ན། གལ་ཏེ་བྱ་ཚིག་གི་ཡི་གེ་མཐའ་མ་y ཡིན་པ་དང་དེའི་སྔོན་གྱི་ཡི་གེ་གསལ་བྱེད་ཡི་གེ་ཡིན་ན། y དེ་ཉིད་ i གི་སྟེང་དང་དེའི་རྗེས་སུ་ es འཇོག་དགོས་ནི་རེད། ད་དཔེ་འཇོག་རྒྱུ་ན། Fly, fly། བྱ་ལ་སོགས་གནམ་ནས་འཕུར་ནོ་དོན་རེད་ལ། ད་འདི་ཆི་འགྱུར་དགོས་ཟེར་ན། འོ་ཡ། y དེ་ཉིད་ i ཡི་གེ་སྟེང་བཏང་ནས། དེའི་རྗེས་སུ་ད་ es འཇོག་དགོས། ད་ fly སོང་། Flies, flies ཟེར་གོ། འོ་ཡ། ད་དེ་རིང་གི་སློབ་ཁྲིད་ནས་སྤྱི་སྡོམ་ཟེར་ན། ཁིར་གི་འབོད་པའི་ཐ་སྙད་གསུམ་པ་གི་བྱ་ཚིག་འདྲེན་དགོས་རེད། ཁིར་གི་འདྲེན་ཚུལ་སྤྱིར་བཏང་གི་ན་གསུམ་ཡོད་གི། དང་པོ་མོ་ན་བྱ་ཚིག་གི་རྗེས་སུ་ s འཇོག་རྒྱུ། གཉིས་པ་མོ་ན་བྱ་ཚིག་གི་རྗེས་སུ་ es འཇོག་རྒྱུ། གསུམ་པ་མོ་ཡིན་ན་གལ་ཏེ་བྱ་ཚིག་གི་ཡི་གེ་མཐའ་མ་དེ་ y ཡིན་པ་དང་དེའི་སྔོན་གྱི་ཡི་གེ་གསལ་བྱེད་ཡི་གེ་ན། y དེ་ཉིད་ i གི་སྟེང་དང་དེའི་རྗེས་སུ་ es འཇོག་རྒྱུ་དེ་རེད། འདི་ནི་སློབ་གྲོགས་རྣམས་ཀྱིས་མཉམ་འཇོག་དགོས་ནི་ཟིག་གལ་ཏེ་བྱ་ཚིག་གི་ཡི་གེ་མཐའ་མ་ sh དང་ch། x། s། o འདི་ཚོ་ཡིན་ན། འོ་ཡ། ད་ཁིར་གི་རྗེས་སུ་ es འཇོག་རྒྱུ་འདི་ཞིག་གལ་ཆེ་གི། ད་སྤྱིར་བཏང་གི་ཁིར་གི་ འགོད་པའི་ཐ་སྙད་གསུམ་པ་གི་བྱ་ཚིག་འདྲེན་དགོས་ཁུལ་གི་འགྱུར་ཚུལ་བཤད་ན་འདི་མོ་ཟིག།